ܐܪ̈ܚܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܐܚܘܢܘܟܘܢ ܣܘܪ ܒܢ ܝܡܝܢ، ܡܩܪܒܢܐ ܕܚܘܪܙܐ ܕܓܘܢܐ ܕܫܡܥܝܢ ܥܠ ܝܗܘܕܝ̈ܐ ܕܫܡܥܝܢ. ܒܚܕܝܐ ܝܘܢ ܚܕܐ ܓܗܐ ܐܚܪܬܐ ܝܘܢ ܥܡܘܟܘܢ. ܐܕܝܘܡ ܒܐܬܝܐ ܝܘܚ ܥܠ ܐܝܩܪܘܟܘܢ ܒܚܕ ܚܘܪܙܐ ܕܝܠܢܝܐ، ܥܠ ܐܝܩܪܐ ܕܐܘܚܕܢܐ ܕܣܗܕ̈ܐ ܕܐܘܡܬܢ. ܐܕܝܘܡ ܚܘܕܪܐ ܝܘܚ ܩܬܘܟܘܢ ܚܕܐ ܕܪܡܐ ܗܢܘ ܕܝܢ ܛܠܬܐ. ܐܕܝܘܡ ܚܘܕܪܐ ܝܘܚ ܩܬܘܟܘܢ ܚܕܐ ܕܪܡܐ ܬܚܘܬ ܫܡܐ ܕܫܘܦ ܛܒܚ. ܦܝܫܐ ܝܠܗ ܡܘܩܪܒܬܐ ܩܬܘܟܘܢ ܒܝܬ ܝܠܘܦ̈ܐ ܫܒܪ̈ܐ ܐܬܘܪ̈ܝܐ ܡܢ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܫܝܟܓܘ. ܟܬܝܒܬܐ ܝܠܗ ܒܝܕ ܝܘܣܝܦܘܣ ܣܪܓܝܣ ܡܢ ܣܝܕܢܝ، ܐܘܣܬܪܠܝܐ. ܡܦܩܢܐ ܐܢܐ ܐܚܘܢܘܟܘܢ ܣܘܪ ܒܢ ܝܡܝܢ. ܦܘܫܘܢ ܥܡܝ ܘܗܘܝܬܘܢ ܒܣܝܡ̈ܐ ܪܒܐ. ܝܫܘܥ ܡܪܚܡܢܐ، ܒܒܐ ܦܪܩܢܐ، ܨܠܝܒܘܟ ܚܝܠܢܐ، ܩܬܢ ܢܛܪܢܐ. ܘܕܪܚܡܢ ܒܢܘܢ̈ܐ ܕܐܬܘܪ ܒܘܪܒܙܐ، ܟܠ ܐܬܪܐ ܕܝܢܐ ܦܝܫܝ ܡܘܪܝܙܐ. ܒܚܘܒܐ ܘܫܠܡܐ ܒܝܠ ܒܢܘܢ̈ܐ ܕܐܘܡܬܢ، ܥܒܕܝ ܚܘܝܕܢ، ܦܪܚܝ ܦܘܠܓܢ، ܕܪܝ ܚܘܒܐ ܘܫܠܡܐ ܒܝܠ ܒܢܘܢ̈ܐ ܕܐܘܡܬܢ، ܥܒܕܝ ܚܘܝܕܢ، ܦܪܚܝ ܦܘܠܓܢ. ܝܐ ܐܠܗܐ، ܕܪܝ ܚܘܒܐ ܘܫܠܡܐ ܒܝܠ ܒܢܘܢ̈ܐ ܕܐܘܡܬܢ ܘܥܒܕܝ ܚܘܝܕܐ ܘܪܚܩܢܝ ܡܢ ܦܘܠܓܐ. ܣܒܒ ܐܕܝܘܡ ܡܠܬܢ ܓܘ ܚܕ ܐܗܘܠ ܝܠܗ ܟܕ ܒܛܠܒܐ ܝܢܐ ܙܕܩܐ ܐܢܫܝܐ ܘܫܡܗ ܐܝܟ ܐܘܡܬܐ ܐܨܠܝܬܐ ܓܘ ܒܝܬ ܢܗܪܝܢ. ܝܡܝ، ܐܝܟ ܒܫܡܥܝܢ ܚܘܡܪܐ ܐܚܪܢܐ ܡܘܟܕ ܠܗܘܢ ܓܘ ܚܕܐ ܡܬܐ ܐܚܪܬܐ ܕܐܬܘܪ̈ܝܐ. ܗܐ ܒܪܬܝ ܫܡܝܪܢ، ܟܠ ܡܢܕܝ ܒܬ ܣܦܪܚ ܡܢܗ. ܝܡܝ، ܠܐ ܐܚܟܝ ܥܘܡܪ̈ܢܢ ܐܝܢܐ ܐܘܦ ܒܬܘ̈ܬܢ ܘܙܪܘܬܐ ܘܟܠ ܟܬܒ̈ܐ ܬܫܥܝܬܐ ܕܐܘܡܬܢ ܘܬܘܕܝܬܐ. ܒܪܬܝ ܫܡܝܪܢ، ܐܢܝ ܡܩܘܕܐ ܝܢܐ ܟܬܒ̈ܢܐ ܕܬܠܩ ܬܫܥܝܬܢ ܘܝܪܬܘܬܢ ܕܐܬܘܪ̈ܝܐ ܐܢ ܩܕܡܝ̈ܐ. ܗܐ ܝܡܝ، ܪܒܝ ܐܢܐ ܕܪܣܐ ܕܬܐܪܝܟ ܐܡܝܪܗ ܩܕ ܐܬܘܪ̈ܝܐ ܗܘܝ ܪܘܬܢܐ ܒܝܬ ܢܗܪܝܢ، ܕܕܪܐ ܕܡܠܟܘ̈ܬܐ ܕܐܫܘܪ ܘܣܪܓܘܢ. ܒܪܬܝ ܫܡܝܪܢ، ܐܢܝ ܒܥܝ ܡܚܪܒܝ ܠܗ ܬܫܥܝܬܢ ܣܒܒ ܐܝܬܠܢ ܝܣܘܪܐ ܪܒܐ ܓܘܪܐ ܒܝܗ، ܐܝܢܐ ܗܩܘܝܬ̈ܐ ܝܢܐ ܕܠܐ ܦܝܫܝ ܬܠܝܩܐ ܐܢ ܐܝܬ ܒܬܪܗ ܛܠܘܒܐ. ܒܣ ܕܐܟܝ ܡܨܚ ܩܝܢܚ ܥܠ ܗܩܘܝܬ̈ܢ؟ ܒܪܬܝ ܫܡܝܪܢ، ܐܗܐ ܡܢܕܝ ܠܐ ܐܬܐ ܠܝܬܘܬܢ ܐܢ ܠܐ ܗܘܐ ܬܡܐ ܚܘܒܐ ܘܚܘܝܕܐ ܘܦܠܚܝ ܡܘܝܕܠܐ ܒܝܠ ܟܠ ܐܘܪ̈ܚܬܐ. ܗܐ ܝܡܝ، ܐܘܦ ܙܐ ܕܒܚܬܐ ܕܓܢܐ ܐܝܟ ܣܗܕ̈ܢ ܓܢܒܪ̈ܐ. ܒܪܬܝ ܫܡܝܪܢ، ܐܝܟ ܐܡܝܪܝ ܩܐܠܟܝ، ܐܗܐ ܡܢܕܝ ܠܐ ܐܬܐ ܠܝܬܘܬܐ ܐܢ ܠܐ ܗܘܐ ܬܡܐ ܚܘܒܐ ܘܚܘܝܕܐ ܘܕܒܚܬܐ ܕܓܢܐ. ܕܘܣܝܬ ܝܡܝ، ܕܘܣܝܬ. ܫܠܡܐ ܠܚܠܬܝ ܢܝܢܘܐ، ܕܐܟܝ؟ ܐܝ ܒܫܝܢܐ ܒܪܬܝ ܒܝܠܝܬ. ܕܐܟܝ ܝܠܗ ܝܡܟܝ؟ ܨܦܝܝ ܒܣܝܡܬܐ. ܐܡܝܪܗ ܝܗܒܬ ܫܠܡܐ ܩܐ ܫܘܬܐ. ܐܝ ܗܘܝܐ ܪܒܐ ܒܣܝܡܬܐ. ܫܠܡܐ ܠܘܟ ܥܙܝܙܝ ܣܢܚܝܪܘ. ܫܠܡܐ ܠܟܝ ܚܬܝ ܒܝܠܝܬ. ܒܪܬܝ ܒܝܠܝܬ، ܐܝܡܢ ܒܬ ܐܙܠܬܘܢ ܡܝܕܘܢ ܦܠܫܐ؟ ܗܡܢ ܚܠܬܝ ܒܚܫܒܢ ܒܬܪ ܚܕ ܣܥܬ. ܗܘܝܢ ܣܦܪܐ ܩܐ ܫܡܝܪܢ ܗܙܪܐ ܠܗ ܓܢܗ. ܗܐ ܒܝܠܝܬ، ܐܢܐ ܒܬ ܗܘܝܢ ܗܙܪ ܒܬܪ ܦܪܩܢ ܢܘܡܐ ܕܝܢܝ. ܪܒܐ ܨܦܝܝ. ܗܡ ܨܦܝܝ، ܐܢܐ ܕܘܢ ܗܙܪܬܐ ܚܕ ܩܘܣܪܬܐ ܕܒܘܫܠܐ ܕܚܠܒܐ، ܩܕ ܠܐ ܒܠܝܬܘܢ ܡܢܘܟܘܢ، ܐܘܪܘܢܐ ܝܠܗ ܕܦܠܝܬܘܢ ܩܐ ܩܪܒܬܢܐ ܕܡܝܕܘܢ ܦܠܫܐ. ܕܐܟܝ ܝܠܗ ܚܠܬܝ ܢܝܢܘܐ، ܕܐܟܝ ܝܠܗ؟ ܗܘܝܬ ܒܣܝܡܬܐ ܒܪܬܝ. ܐܝ ܒܪܘܢܝ ܣܪܓܘܢ. ܫܠܡܐ ܠܟܝ ܝܡܝ، ܕܐܟܝ ܝܬ؟ ܒܫܝܢܐ ܒܪܘܢܝ. ܐܚܘܢܝ ܣܢܚܝܪ ܥܙܝܙܐ، ܕܐܟܝ ܝܬ؟ ܨܦܝܝ ܐܚܘܢܝ ܓܘܪܐ ܥܙܝܙܐ ܣܪܓܘܢ. ܕܐܟܝ ܝܠܗ ܐܚܘܢܝ ܣܒܪܐ، ܡܘܕܝ ܚܒܪܐ؟ ܒܪܘܢܝ، ܐܚܢܝ ܪܒܐ ܨܦܝܝ ܝܘܚ. ܟܡܐ ܕܐܚܬܘܢ ܟܠܝܐ ܝܬܘܢ ܡܐܟ ܐܪܝܐ ܓܘ ܡܝܕܘܢ ܦܠܫܐ ܕܪܩܘܒܠ ܕܕܫܡܢ. ܝܡܝ، ܕܘܙ ܐܗܐ ܘܠܝܬܢ ܝܠܗ. ܫܠܡܐ ܠܘܟ ܣܪܓܘܢ. ܕܐܟܝ ܝܬ ܒܝܠܝܬ؟ ܦܚܠܬܐ ܩܐ ܡܢܫܢ ܕܐܢܝ. ܠܐ ܬܚܡܢܬ، ܠܝܠܐ ܘܝܘܡܐ ܟܐ ܗܘܝܢ ܨܠܘܝܐ ܩܐ ܬܘܚܪ، ܩܐ ܕܕܪܝܬܘܢ ܣܠܡܬ. ܒܝܠܝܬ، ܐܦ ܐܢܬܝ ܗܡܫܐ ܠܒܠܝ ܝܘܬ ܟܐ ܬܚܪܬ ܠܝ؟ ܕܐܟܝ ܠܐ، ܫܟܠܐ ܗܡܫܐ ܓܘ ܐܝܕܝ ܝܠܗ، ܟܐ ܓܫܩܢ ܒܝܘܟ، ܡܘܕܝ ܐܝܬܢ ܓܘ ܕܘܢܝܐ ܫܒܘܩ ܡܢܘܟ؟ ܒܪܘܢܝ، ܬܐܟܠ ܠܗ ܐܝܕܬܘܟ ܘܐܟܘܠ ܚܕ ܡܢܕܝ. ܠܐ ܝܡܝ، ܠܝܬ ܠܝ ܥܕܢܐ ܫܒܘܩ ܡܢ 10 ܕܩܝܩ̈ܐ، ܒܥܝܢ ܡܦܝܫܢ ܒܫܝܢܐ، ܩܐ ܝܘܡܐ ܕ15 ܛܒܩ ܒܬ ܕܥܪܢ. ܕܘܙ ܒܪܘܢܝ، ܡܘܕܝ ܚܒܪܐ، ܡܘܕܝ ܝܢܐ ܐܡܪܐ ܐܢܫ̈ܐ ܕܚܘܟܡܐ؟ ܝܡܝ، ܡܛܐ ܠܗ ܥܕܢܐ ܓܪܓ ܫܩܠܚ ܚܩܘܝܬܢ ܒܚܝܠܐ. ܕܘܙ ܝܬ ܒܪܘܢܝ، ܕܘܙ ܝܬ. ܐܝܢܐ ܠܐ ܐܬܝ ܒܗܡܙܡܬܐ، ܒܬ ܐܬܝ ܒܚܝܠܐ. ܐܘܦ ܒܒܘܟ ܐܠܗܐ ܡܢܚ ܠܗ، ܗܘܐ ܠܗ ܣܗܕܐ ܓܘ ܦܠܫܐ ܕܗܟܪܝ. ܡܘܕܝ ܫܢܬܐ؟ ܫܢܬܐ ܕ1915، ܩܐ ܒܘܬ ܚܛܪ ܕܐܘܡܬܢ ܘܗܝܡܢܘܬܢ. ܒܪܘܢܝ ܥܙܝܙܝ، ܗܡܫܐ ܦܠܫܝܬܘܢ ܒܚܕ ܠܒܐ ܘܚܕ ܢܝܫܐ ܩܐ ܬܡܡܐ ܘܠܝܬܐ ܕܐܘܡܬܢ ܘܦܠܛܐ ܥܠ ܒܗܪܐ. ܕܘܙ ܝܬ ܝܡܝ، ܕܘܙ. ܩܐ ܐܕܝܘܡ ܟܠܢ ܝܠܢ ܓܡܝܥܐ ܓܘ ܣܝܡܝܠܐ ܗܪ ܒܘܬ ܕܐܗܐ ܢܝܫܐ. ܒܪܘܢܝ، ܚܕ ܡܢܕܝ ܐܚܪܢܐ، ܢܨܝܚܬܘܟ ܩܬܘܟ ܝܠܗ ܟܟܘܟ ܗܡܫܐ ܗܘܝܐ ܓܘ ܐܝܕܘܟ، ܗܝܟ ܓܗܐ ܠܐ ܪܦܬ ܠܗ ܡܢ ܐܝܕܘܟ ܘܥܝܢܘܟ ܘܗܘܝܐ ܥܠ ܚܪ̈ܘܬܘܟ. ܐܢ ܠܐ ܗܘܝܐ ܕܒܚܐ، ܫܡܢ ܠܐ ܦܐܫ ܚܝܐ. ܕܘܙ ܝܬ ܝܡܝ، ܦܪܩ ܠܗ ܥܕܢܝ، ܒܥܝܢ ܡܦܝܫܢ ܒܫܝܢܐ، ܢܫܩܬ ܐܚܘܢܝ ܣܒܪܐ ܡܢ ܓܒܝ. ܒܪܘܢܝ، ܒܣ ܚܕ ܕܩܝܩܐ. ܫܩܘܠ ܠܗ ܐܗܐ ܨܠܝܒܐ ܘܕܪܝ ܠܗ ܥܠ ܓܕܠܘܟ، ܗܝܟ ܓܗܐ ܠܐ ܬܚܡܢܬ ܒܣܡܘܬܐ ܒܪܘܢܝ. ܝܡܝ، ܐܦܢ ܦܪܫܢ ܒܝܬ ܡܘܬܐ، ܕܡܐ ܘܒܣܪܐ ܠܐ ܦܪܫܝ، ܕܡܐ ܘܒܣܪܐ ܠܐ ܦܪܫܝ. ܕܘܙ ܝܬ ܒܪܘܢܝ. ܚܬܝ ܫܡܝܪܐ، ܡܣܡܬ ܒܠܐ ܠܝܡܝ ܘܐܚܘܢܝ ܣܒܪܐ ܘܣܢܚܝܪܘ. ܒܫܝܢܐ ܐܚܘܢܝ، ܠܐ ܬܚܡܢܬ ܒܝܗ. ܒܝܠܝܬ، ܣܦܪܬ ܠܝ ܥܠ ܝܘܡܐ ܕ15 ܛܒܩ ܒܬ ܕܥܪܢ. ܕܐܟܝ ܠܐ ܥܙܝܙܝ ܣܪܓܘܢ، ܚܘܫ، ܡܪܝܐ ܗܘܐ ܥܡܘܟ. ܒܬ ܫܩܠܢ ܟܢܬܝ. ܒܫܝܢܐ ܝܡܝ. ܒܣ ܝܡܝ، ܒܣ ܒܚܝܐ. ܝܡܝ، ܐܢܐ ܚܫ ܠܝ. ܠܐ ܐܙܠܬ ܐܚܘܢܝ، ܒܣ ܡܢܘܟ ܠܐ ܐܙܠܬ ܘܫܒܘܩ ܠܢ ܦܘܫ ܠܢ ܚܒܝܬܐ ܟܣܠܢ. ܐܚܘܢܝ ܣܢܚܝܪܘ، ܒܬ ܕܥܪܢ، ܠܐ ܫܒܩܢܘܟܘܢ، ܥܙܝܙܐ ܐܚܘܢܝ ܣܒܪܐ. ܠܐ ܒܟܝܬ ܒܝܠܝܬ، 15 ܛܒܩ ܒܬ ܕܥܪ ܣܪܓܘܢ. ܚܘܫ ܫܡܝܪܐ، ܗܙܪ ܓܢܟ، ܥܕܢܐ ܡܛܐ ܠܗ، ܓܪܓ ܐܙܠܚ. ܒܪܬܝ ܒܝܠܝܬ. ܒܝܢܐ ܚܠܬܝ. ܫܩܘܠ ܠܗ ܐܝܐ ܩܘܣܪܬܐ، ܠܐ ܒܪܝܬܘܢ ܠܗ ܡܢܘܟܘܢ، ܦܠܝܬܘܢ ܠܗ ܩܐ ܩܪܒܬܢܐ، ܐܘܪܒܢܐ ܝܠܗ ܒܪܬܝ. ܕܐܟܝ ܠܐ ܚܠܬܝ، ܦܘܫ ܒܫܝܢܐ. ܒܫܝܢܐ ܒܪܬܝ. ܦܘܫ ܒܫܝܢܐ ܝܡܝ. ܦܘܫ ܒܫܝܢܐ ܒܪܬܝ، ܐܠܗܐ ܡܢܘܟܘܢ. ܒܟܬܬ̈ܐ ܘܝܡܬ̈ܐ، ܓܪܓ ܡܩܕܚ ܚܕܟܐ ܠܒܐ ܘܣܢܕܚ ܒܢܘܢ̈ܢ، ܘܡܥܡܕܚ ܠܗܘܢ ܓܘ ܕܪܓܘܫܬܐ ܕܗܝܡܢܘܬܐ. ܡܠܚ ܠܗܘܢ ܪܘܚܐ ܐܘܡܬܢܝܐ. ܝܡܝ، ܝܘܡ، ܫܠܡܐ ܠܟܝ ܝܡܝ. ܒܫܝܢܐ ܒܪܘܢܝ. ܚܙܚ ܗܕܝܐ ܐܬܐ ܠܘܟ، ܠܐ ܐܡܪܚ ܒܬ ܐܬܝܬ 8 ܒܛܒܚ؟ ܗܐ ܝܘܡ، ܩܪܪ ܕܝܪܚ ܗܘܐ 8 ܛܒܚ، ܐܚܟܝ ܡܘܕ ܡܕܪܫܬܐ ܐܬܐ ܐܡܝܪܗ. ܡܘܕ ܐܡܝܪܗ ܒܪܘܢܝ؟ ܐܡܝܪܗ ܦܠܫܐ ܐܕܝܘܡ ܫܘܪܐ ܠܗ ܓܘ ܢܝܢܘܐ ܣܡܝܠܐ، ܐܕܝܘܡ ܝܘܡܐ ܕ7 ܛܒܚ. ܦܠܫܐ ܐܕܝܘܡ ܫܘܪܐ ܠܗ؟ ܗܡ ܡܢ ܗܕܟ ܣܪܓܘܢ ܡܠܝܘܙܐ ܝܗܘܐ. ܐܡܝܪܗ ܠܐ ܡܨܐ ܦܐܫ ܙܘܕܐ ܡܢ 10 دقيقة، ܣܒܒ ܐܕܝܘܡ ܦܠܫܐ ܫܘܪܐ ܠܗ، ܐܕܝܘܡ 7 ܒܛܒܚ. ܡܘܕ ܚܒܪܐ ܡܢ ܐܚܘܢܝ ܣܪܓܘܢ؟ ܒܪܘܢܝ، ܐܚܘܢܘܟ ܣܪܓܘܢ ܐܡܝܪܗ ܩܪܒܬܢܐ ܕܡܝܕܘܢ ܦܠܫܐ ܟܠܝܠ ܠܗ ܘܐܡܝܪܗ: ܝܢ ܒܬ ܫܩܠܚ ܚܩܘܝܬܢ، ܝܢ ܦܠܫܚ ܡܢ ܗܘ دقيقة ܐܚܪܝܐ ܡܢ ܚܝܘܬܢ. ܕܘܙ ܝܠܗ ܒܠܐ، ܕܘܙ ܝܠܗ ܝܡܝ. ܝܡܝ، ܡܘܕܝ ܗܘܐ ܠܗ؟ ܒܪܘܢܝ، ܠܐ ܝܠܗ ܟܘ ܡܢܕܝ. ܝܡܝ، ܡܘܕܝ ܗܘܐ ܠܗ؟ ܠܐ ܝܠܗ ܟܘ ܡܢܕܝ، ܠܐ ܬܚܡܢܬ ܒܣܘ. ܝܡܝ. ܦܝܠܝܬ ܘܫܡܝܪܢ، ܒܠܐ ܐܠܗܐ ܚܝܪ ܥܒܕ ܠܗ، ܡܘܕܝ ܗܘܐ ܠܗ؟ ܚܠܬܝ، ܪܒܐ ܡܫܡܬܢ ܗܘܐ. ܒܪܬܝ ܦܝܠܝܬ، ܡܘܕܝ ܗܘܐ ܠܗ؟ ܡܘܕܝ ܚܒܪܐ ܡܢ ܦܠܫܐ؟ ܚܠܬܝ. ܡܠܟ ܦܝܠܝܬ؟ ܡܫܡܬܢ، ܐܡܪܢܟܝ، ܣܪܓܘܢ. ܡܐ ܝܠܗ ܣܪܓܘܢ ܦܝܠܝܬ؟ ܣܪܓܘܢ ܗܘܐ ܠܗ ܣܗܕܐ، ܣܪܓܘܢ ܗܘܐ ܠܗ ܣܗܕܐ ܓܘ ܦܠܫܐ. ܣܪܓܘܢ ܗܘܐ ܠܗ ܣܗܕܐ ܓܘ ܦܠܫܐ؟ ܝܐ ܚܙܡܢ̈ܐ، ܝܐ ܫܒܒ̈ܐ، ܝܐ ܐܬܘܪ̈ܝܐ، ܐܕܝܘܡ ܣܪܓܘܢ ܗܘܐ ܠܗ ܣܗܕܐ ܩܐ ܒܘܬ ܚܛܪ ܕܐܘܡܬܢ، ܘܗܘܐ ܠܗ ܕܒܚܐ ܩܐ ܝܡܐ ܐܬܘܪ. ܫܡܥ ܠܘܟܘܢ، ܫܡܥ ܠܘܟܘܢ ܕܐܟܝ ܩܘܒܠ ܠܗ ܒܪܘܢܐ ܣܗܕܐ؟ ܟܡܐ ܓܒܪܬܐ ܐܗܐ ܝܡܐ ܐܬܘܪܝܬܐ، ܐܠܗܐ ܢܛܪܗ. ܚܙܐ ܠܟܝ، ܚܕ هجوم ܪܒܐ ܓܘܪܐ ܥܒܕ ܠܗܘܢ ܐܠܢ. ܡܘܕܝ ܝܗܘܐ ܙܘܕܐ ܡܢ 3000 ܥܣܩܪ̈ܝܐ، ܛܝܪ̈ܐ ܘܕܒܒ̈ܐ ܛܪܩܘܢ. ܐܝܢܐ ܩܪܒܬܢܐ ܒܘܫ ܡܢ 1 دقيقة ܐܚܪܝܐ، ܐܦܢ ܡܘܝܠ ܠܗܘܢ ܙܘܕܐ ܡܢ 3000 ܣܗܕ̈ܐ ܐܬܘܪ̈ܝܐ. ܒܪܬܝ ܗܩܝ ܬܐ ܬܘܡܘܢ. ܚܠܬܝ، ܣܪܓܘܢ ܨܘܦܝܐ ܠܗ ܓܢܗ ܓܘ ܐܝܕܬܢ، ܘܐܚܢܢ ܕܘܪܒܢܢ ܒܪܝܢܬܗ ܘܐܡܝܪܗ. ܡܘܕܝ ܐܡܝܪܗ ܒܪܬܝ؟ ܣܪܓܘܢ ܒܟܝܐ ܝܗܘܐ ܘܐܡܝܪܗ ܗܘܐ: ܝܡܝ ܢܝܢܘܐ، ܝܡܝ ܢܝܢܘܐ، ܠܐ ܚܙܝܐ ܠܝ، ܠܐ ܚܙܝܐ ܠܝ. ܚܠܬܝ، ܣܪܓܘܢ ܫܘܕܪܗ ܐܗܐ ܨܠܝܒܐ، ܦܐܫ ܐܚܪܝܐ ܐܗܐ ܡܢܬܐ. ܒܛܠܒܐ ܝܗܘܐ ܡܢܟܝ ܟܬܒܬ ܬܐܪܝܟ ܥܠ 7 ܒܛܒܚ 1933. 7 ܒܛܒܚ 1933، ܡܢܝ ܡܨܐ ܡܢܫܝ ܠܗ ܐܘܐ ܝܘܡܐ، 7 ܒܛܒܚ. ܐܡܝܪܗ ܐܗܐ ܗܝܡܢܬܐ ܝܗܒܬ ܠܗ ܩܐ ܐܚܘܢܝ ܣܒܪܐ. ܒܪܘܢܝ ܣܒܪܐ. ܒܝܢܐ ܝܡܝ. ܬܐ ܚܙܝ ܐܚܘܢܘܟ ܡܘܕܝ ܝܠܗ ܫܘܕܪܐ. ܣܒܪܐ، ܩܬܟ ܫܘܕܪܗ ܐܗܐ ܐܬܐ ܕܐܬܘܪ، ܘܐܡܝܪܗ ܓܪܓ ܐܬܝ ܫܩܠܬ ܠܗ ܫܘܦܐ. ܕܐܟܝ ܠܐ ܫܩܠܢ ܫܘܦܐ؟ ܐܢܐ ܒܬ ܫܩܠܢ ܫܘܦܐ ܕܐܚܘܢܝ ܣܪܓܘܢ، ܐܢܐ ܒܬ ܫܩܠܢ ܫܘܦܐ. ܡܪܡ ܠܗ ܒܪܘܢܝ، ܡܪܡ، ܡܪܡ ܠܗ ܐܬܐ ܕܐܬܘܪ، ܓܪܓ ܗܡܫܐ ܗܘܝܐ ܪܡܬܐ. ܒܚܝܠܐ ܕܐܠܗܐ ܘܚܘܝܕܐ ܕܐܘܡܬܐ، ܚܕܐ ܐܚܪܬܐ ܒܬ ܡܪܡܚ ܠܗ ܡܕܝܢܬܐ ܕܣܪܓܘܢ، ܡܕܝܢܬܐ ܕܫܡܝܪܢ ܘܐܫܘܪ ܒܢܝܦܠ. ܡܪܡ ܠܗ ܒܪܘܢܝ، ܡܪܡ، ܡܪܡ ܠܗ ܒܪܘܢܝ، ܡܪܡ. ܚܕܐ ܐܚܪܬܐ ܒܬ ܡܪܡܚ ܠܗ ܡܕܝܢܬܐ ܕܐܬܘܪ̈ܝܐ. ܐܗܐ ܚܘܪܙܐ ܦܝܫܐ ܝܠܗ ܣܢܝܕܐ ܒܣܢܐܓܪܐ ܐܬܘܪܝܐ ܬܘܢܝ ܟܠܓܪܟܝܣ at injuriesrights.com ܘAssyrian Foundation of America. ܦܝܫܘܢ ܥܡܢ ܩܐ ܣܗܡܐ ܬܪܝܢܐ ܕܛܠܬܐ ܕ7 ܒܛܒܚ. ܗܠܝ ܒܐ ܡܪܝܐ ܕܠܐ ܢܝܚ. ܣܘܓܘܠܐ ܒܚܫܐ ܬܝܒܝܢܐ. ܡܘܬܐ ܡܪܝܪܐ ܦܓܪܗ ܠܐ ܬܒܝܪܐ، ܗܠ ܕܐܬܐ ܡܫܝܚܐ ܒܩܒܪܗ ܠܐ ܢܛܝܪܐ. ܩܝܡܬܐ ܕܥܢܝܕ̈ܐ ܬܡܐ ܠܐ ܣܦܝܪܐ، ܒܫܒܝܚ ܕܘܒܪ̈ܐ ܒܬ ܦܐܫ ܢܩܝܪܐ. ܢܘܗܪܐ ܥܠ ܡܝ̈ܬܘܟܘܢ. ܐܘܦ ܢܘܗܪܐ ܥܠ ܡܝ̈ܬܘܟܘܢ ܪܒܝ ܩܫܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܠܗܐ ܡܢܚ ܠܗ ܣܗܕܐ ܣܪܓܘܢ. ܚܠܬܝ، ܟܠ ܐܢܝ ܕܦܪܝܫ ܠܗܘܢ ܒܘܬ ܚܛܪ ܕܥܕܬܐ ܘܐܘܡܬܐ، ܗܘܝ ܠܗܘܢ ܣܗܡܐ ܓܘ ܡܠܟܘܬܐ ܕܫܡܝܐ. ܣܪܓܘܢ ܚܝܐ ܝܠܗ ܓܘ ܠܒܢ، ܣܒܒ ܐܘܡܬܐ ܚܛܐ ܝܠܗ. ܠܐ ܬܚܡܢܬ ܚܠܬܝ، ܒܬ ܨܠܚ ܨܠܘܬܐ ܒܘܬ ܚܛܪ ܣܪܓܘܢ. ܣܪܓܘܢ ܚܝܐ ܝܠܗ ܓܘ ܠܒܢ، ܣܒܒ ܐܘܡܬܐ ܚܛܐ ܝܠܗ. ܠܐ ܬܚܡܢܬ ܚܠܬܝ، ܒܬ ܨܠܚ ܨܠܘܬܐ ܒܘܬ ܚܛܪ ܕܣܪܓܘܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ، ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܣܘܡܩܢܢ ܩܐ ܐܕܝܘܡ ܝܘܡܢ، ܫܒܘܩ ܠܢ ܚܘܒܝܢ، ܕܐܟܝ ܕܐܘܦ ܐܚܢܢ ܫܒܘܩ ܠܢ ܐܢܝ ܕܥܒܝܕ ܠܗܘܢ ܓܢܗܐ ܒܝܢ. ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܐܠܦܐ ܕܡܠܐ ܚܕܟܐ ܠܐ ܕܒܚܐ، ܩܐ ܕܗܘ ܒܥܐ ܚܙܐ ܝܘܡܐ ܒܪܝܟܐ. ܒܟܝܐ ܕܒܢܘܢ̈ܐ ܙܥܘܪ̈ܐ، ܥܒܪܐ ܒܟܝܐ ܕܝܡܬ̈ܐ. ܙܙܝܬ̈ܐ ܝܚܣܝܪ̈ܐ ܟܠܗ، ܟܠܗ ܓܘ ܛܣܚ̈ܐ ܨܪܚܢ ܦܪܡܬܐ، ܦܪܡܬܐ، ܗܘܪ ܦܪܡܬܢ، ܦܪܡܬܢ، ܨܪܚܢ ܦܪܡܬܢ، ܦܪܡܬܢ، ܗܘܪ ܦܪܡܬܢ، ܦܪܡܬܢ. ܡܘܪ ܐܬܘܪ ܚܪܬܐ ܝܠܗ ܘܗܪ ܒܬ ܚܝܐ. ܡܘܪ ܐܬܘܪ ܚܪܬܐ ܝܠܗ ܘܗܪ ܒܬ ܚܝܐ. ܡܘܪ ܐܬܘܪ ܚܪܬܐ ܝܠܗ ܘܗܪ ܒܬ ܚܝܐ. ܗܘܝܬܘܢ ܒܣܝܡ̈ܐ ܪܒܐ ܕܗܘܐ ܠܘܟܘܢ ܥܡܢ ܩܐ ܕܐܗܐ ܚܪܘܙܐ ܠܐܝܩܪܐ ܕܝܘܡܐ ܕܣܗܕ̈ܐ ܐܬܘܪ̈ܝܐ. ܒܛܥܢܐ ܡܢܬܐ ܡܢ ܟܠ ܣܢܕܢ̈ܐ ܘܗܝܪܢ̈ܐ ܕܝܠܢܝ ܐܝܬ ܩܐ ܐܒܗ̈ܐ ܕܝܠܘܦ̈ܐ ܘܫܒܪ̈ܐ ܡܢ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܕChicago, Illinois. ܗܪ ܕܗܝ ܥܕܢܐ ܒܛܥܢܐ ܡܢܬܐ ܡܢ Assyrian Cultural Center of Chicago, Illinois، ܕܡܘܩܪܒ ܠܗ ܩܬܢ ܐܗܐ ܐܬܝܪܐ ܩܬܘܟܘܢ. ܐܝܬܠܢ ܗܝܒܝ ܡܨܝܘܢܐ ܠܚܝܠܘܟܘܢ ܡܩܪܒܬܐ ܕܐܗܐ ܚܪܘܙܐ ܕܐܕܝܘܡ. ܗܠ ܕܗܝ ܥܕܢܐ ܗܘܝܬܘܢ ܒܣܝܡ̈ܐ ܪܒܐ. ܡܚܒܢܘܟܘܢ ܣܬܘܪ ܒܢܝܡܝܢ ܡܢ ܚܪܘܙܐ ܕܓܘܢܘ ܕܫܡܥܝܢ ܥܠ ܝܗܘܕܝ̈ܐ ܕܫܡܥܝܢ. ܫܘܒܚܐ ܘܪܘܡܪܡܐ ܥܠ ܪܘܚܐ ܕܣܗܕ̈ܐ ܕܐܘܡܬܢ ܐܬܘܪܝܬܐ. ܗܠܝܒܐ ܡܪܝܐ ܕܠܐ ܦܫܝܡܢ ܡܘܬܐ.